ມາກິນເຄ້ກວັນເກີດສຸມາລີ ກິນໄອ້ບັກໄຟຫວານໆນຳກັນ. ສາເຫດທີ່ເອົາເຄ້ກມາໃຫ້ ເພາະວ່າແຕ່ລະວັນໄມ່ກິນຂ້າວ. ເພິ່ນດີໃຈເດ້ ເພິ່ນຍິ້ມແລ້ວເດ້ ມື້ນີ້ເພິ່ນຍິ້ມ ເພິ່ນຍິ້ມເປີ້ຍໆ ແລ້ວ ດີໃຈແລ້ວ ຈັດງານວັນເກີດໃຫ້. ເອົາກ໋ວຍຕຽວມາຖ້ວຍໜຶ່ງກິນ. ຂໍໃຫ້ມັນໄດ້ກິນກ໋ວຍຕຽວກໍຍັງດີ ທີ່ບໍ່ກິນເຂົ້າໄດ້ກິນກ໋ວຍຕຽວ. ກິນຫຍັງກໍໄດ້ ຂໍໃຫ້ກິນ. ເອີ ຂໍໃຫ້ມັນໄດ້ກິນ. ຊ້ອນດຽວກໍບໍ່ໝົດນີ້. ຄືບໍ່ກິນຫຼາຍໆລະ ສຸມາລີ? ມັນຄືບໍ່ຕຸຍເຕີ. ຄືບໍ່ກິນຫຼາຍໆ ມັນຄືກິນໜ້ອຍ ຈ່ອຍໝົດເລີຍ. ຈ່ອຍໝົດເລີຍ. ເອີ ໂຕຈ່ອຍໝົດເລີຍ. ຕະກີ້ອ້ວນ 80 ໂລ 90 ໂລ. ສຸມາລີເກີດວັນພະຫັດທີ 14 ພຶດສະພາ ມື້ນີ້ວັນພະຫັດພໍດີ ແລະ ວັນທີ 14 ດ້ວຍ ຕົງ ໃຊ່ລະ ທຸກຢ່າງເລີຍ. ນີ້ ສຸມາລີດີໃຈນະ ມື້ນີ້ດີໃຈ ມີແຕ່ມັນມາກິນເຄ້ກວັນເກີດໃຫ້. ຂໍໃຫ້ສຸຂະພາບຮ່າງກາຍແຂງແຮງ ຂໍມີຄວາມສຸກເດີ.